ມັກຄີ ຫຼືວ່າບຸນກະຖິນເນາະ. ຟ້ອນສວຍໆເລີຍທຸກຄົນ. ກາບສະບາຍດີ ສະຫວັດດີ FC ໄທລາວເບິດທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເນາະ FC ເນາະ. ມື້ນີ້ກະຊິພາ FC ມາທຳບຸນເນາະ ມາຕ້ອນຮັບກະຖິນ ມາແຫ່ກະຖິນ ມາແຫ່ຜ້າປ່າ. ບ້ານສາວຜູ້ໄທເນາະ ຢູ່ທີ່ວັດປ່າບ້ານຕາແລວ ເມືອງຈຳພອນ ແຂວງສະຫວັນນະເຂດເນາະ. ຢູ່ໃກ້ໆກັບໂຮງຮຽນທີ່ສາວຜູ້ໄທໄດ້ຮຽນ ມ.5 ເຖິງ ມ.6 ມ.7 ເນາະ. ແມ່ນ ຕົງກັນຂ້າມກັບວັດກໍຄືໂຮງຮຽນ ມຊ ຕາແລວເນາະທຸກຄົນ. ມ.5 ຮອດຫ້ອງ ມ.7 ເນາະ. ສາວຜູ້ໄທກໍຊິພາທຸກຄົນມາແຫ່ກະຖິນ ແລ້ວກໍມາຕ້ອນຮັບຜ້າປ່າມາແຕ່ປະເທດໄທທຸກຄົນ. ນີ້ ເຈົ້າພາບເຈົ້າສັດທາເພິ່ນມາຕັ້ງແຕ່ປະເທດໄທເນາະ. ຄືໄດ້ຍິນວ່າຜ້າປ່ານີ້ເປັນຂອງດາລາຊື່ດັງຈາກປະເທດໄທ ຊື່ແພນເຄັກທຸກຄົນ. ແລ້ວກໍມີປ້າຍທະບຽນລົດຈາກເມືອງໄທເນາະ ເພິ່ນວ່າຂີ່ລົດທົວ ລົດບັສ ລົດເມມາປະມານຫົກຄັນເນາະ. ສາວຜູ້ໄທແບບສຸດຍອດເລີຍເນາະ. ຜ້າປ່າສາມັກຄີບຸນ ຫຼືວ່າແຫ່ກະຖິນເນາະ ແຫ່ກະຖິນມາຈາກປະເທດໄທເລີຍທຸກຄົນ ມາທີ່ວັດບ້ານຕາແລວ. ບໍ່ຄິດບໍ່ຝັນວ່າທີ່ໃກ້ບ້ານສາວຜູ້ໄທນີ້ກະຊິມີຜ້າປ່າມາຈາກຝັ່ງໄທ. ປ້າ ທຸກຄົນຕື່ນເຕັ້ນຫຼາຍ ແລ້ວກະເປັນທີ່ໜ້າຊື່ນຊົມຍິນດີຫຼາຍເນາະທຸກຄົນ. ພີ່ນ້ອງ FC ນີ້ຄືລົດຜ້າປ່າກະຖິນ ຜ້າປ່າສາມັກຄີມາຈາກປະເທດໄທນີ້ທຸກຄົນ. ອັນນີ້ຄືລົດມາຈາກຝັ່ງໄທເນາະ ນີ້ປ້າຍທະບຽນກໍເປັນປ້າຍທະບຽນຂອງໄທເລີຍນີ້ທຸກຄົນ. ອັນນີ້ເລີຍໄດ້ຍິນເພິ່ນວ່າເປັນຜ້າປ່າຂອງອັນດາລາຊື່ດັງເນາະ ຂອງແພນເຄັກ ແມ່ນບໍ່? ສະບາຍດີເອື້ອຍແຕນ ສະບາຍດີ. ອັນເພິ່ນວ່າຜ້າປ່ານີ້ມາແຕ່ປະເທດໄທນະ ຂອງເພິ່ນເລີຍແຫຼະເອົາມາ ຂອງດາລາຊື່ດັງແພນເຄັກບໍ? ລົດທົວມາສີ່ຄັນ ມາຈາກປະເທດໄທນະ. ນີ້ເພິ່ນກຳລັງມາແລ້ວເນາະ ເຈົ້າພາບເຈົ້າສັດທາເນາະ ເລີ່ມມາແລ້ວທຸກຄົນ. ມີພໍ່ແມ່ປະຊາຊົນ ທັງຄູບາອາຈານເນາະ ເພິ່ນກະມາລໍຮັບຜ້າປ່າສາມັກຄີ. ມີນ້ອງໆນັກຮຽນເນາະ ຟ້ອນ ພາມາເບິ່ງສາວລາວເຜົ່າຜູ້ໄທຟ້ອນເນາະ. ມີແຕ່ຄົນສວຍໆງາມໆເລີຍ. ມີແຕ່ຄົນສວຍໆເດີ. ອັນນີ້ຄືນັກຮຽນ ມຊ ບ້ານຕາແລວ. ອັນນີ້ຄືອາຈານເນາະ ອາຈານເພິ່ນກໍສອນການໂຍກການຟ້ອນ. ມີແຕ່ສາວລາວ ສາວເຜົ່າຜູ້ໄທເນາະ ໃສ່ຊຸດເສື້ອດຳ ສິ້ນໝີ່ເນາະ ແພບ່ຽງບ່າຍ ເກົ້າຜົມເນາະ ໃສ່ດອກຈຳປາຢູ່ທາງເບື້ອງຫົວ. ນີ້ຄືເປັນສັນຍະລັກຂອງເຜົ່າຜູ້ໄທເນາະ ການແຕ່ງຕົວແຕ່ງກາຍຂອງສາວລາວເຜົ່າຜູ້ໄທ ມີຄົນງາມໆເລີຍ FC. ສອນຫຼາຍເນາະ. ຫົງ ຫົງເງິນຫົງທອງເນາະ ມີແຕ່ແບັງ 50 ບາດ ຫົງເງິນຫົງທອງ. ສາທຸ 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 ຂໍໂມທະນາສາທຸບຸນນຳເດີ. ສາທຸ ສາທຸ. ຕອນນີ້ລົດເມກໍມາຮອດແລ້ວທຸກຄົນ ລົດເມມາຈາກກຸງເທບເນາະ ລົດເມມາຈາກກຸງເທບ ມາຈາກວຽງຈັນກໍມາເຖິງແລ້ວ ມາເຖິງວັດບ້ານຕາແລວ ວັດປ່າບ້ານຕາແລວ ບ້ານຍາທ່ານຫຼັກຄຳຈຽງແລ້ວລຽບຮ້ອຍແລ້ວທຸກຄົນ. ຕອນນີ້ນ້ອງໆເພິ່ນກໍກຳລັງຟ້ອນກອງຕຸ້ມກອງຮ່າງເນາະ ກອງຕຸ້ມກອງຮ່າງເນາະ. ມີແຕ່ຄົນສວຍໆງາມໆເລີຍພີ່ນ້ອງ. ອັນນີ້ຜູ້ສາວບ້ານຕາແລວເດີ. ສະຫວັດດີຄ່ະ. ອັນນີ້ຊຸດຝັ່ງໄທບໍ່ນີ້? ຈ້າ ຊຸດເມືອງໄທ. ສວຍມາກເລີຍຄ່ະ. ສວຍ ສວຍມາກເລີຍ. ຊຸດຝັ່ງໄທໂດດເດັ່ນເລີຍທຸກຄົນ. ງາມໆ ຟ້ອນງາມໆ ນີ້ລະ. ສາວເຜົ່າຜູ້ໄທ ຊຸດຝັ່ງໄທສວຍມາກເລີຍ. ຂໍອະນຸຍາດຖາມແດ່ເດີຄ່ະ ມາຈາກຈັງຫວັດໃດຄະ? ມາຈາກທາດພະນົມຈ້າ. ອໍ ທາດພະນົມ ນະຄອນພະນົມ. ອໍ ຄ່ະ ມາກະຖິນມາແຕ່ພຸ້ນບໍ່ຄະ? ຄ່ະ ຄ່ະ ຂອບຄຸນເດີ ຂໍອະນຸໂມທະນາສາທຸບຸນດ້ວຍເດີຄ່ະ ຂອບຄຸນເດີຄ່ະ. ຕອນນີ້ເພິ່ນກຳລັງແຫ່ກະຖິນເຂົ້າວັດເນາະ. ສາທຸເດີ ສາທຸບຸນ. ພະເພິ່ນກະໃຫ້ລົດນ້ຳອັນນັ້ນເທີເນາະ ລົດນ້ຳມົນນ້ຳສັກສິດໃຫ້. ມີແຕ່ຄົນສວຍໆ ຟ້ອນສວຍໆ. ລົດເມຄັນໃຫຍ່ນະ. ມ່ວນຂະໜາດ ບໍ່ຕ້ອງຂໍ ມ່ວນຂະໜາດເລີຍ ເພິ່ນຕີກອງກັນນະ. ສະຫວັດດີຄ່ະ ພີ່ໆ ສະຫວັດດີນະຄະ. ກໍບໍ່ເຄີຍເຫັນເນາະ ໄມ່ເຄີຍເຫັນນະຄະ. ກໍເປັນແບບປະເພນີທີ່ແບບສວຍງາມມາກໆ ຄ່ະພີ່ໆ. ຊຶ່ງແບບມຸກດາຫານເນາະ ຈະຢູ່ແບບ ຢູ່ໃກ້ໆກັບແຂວງສະຫວັນນະເຂດ ສະຫວັນນະເຂດເນາະ. ມັນກະຊິໄປທາງເໜືອເນາະ ສ່ວນນ້ອງກະຊິຢູ່ທາງໃຕ້ເນາະ ກະຕິດ ທາງໃຕ້ກະຊິຕິດອຸບົນເນາະ ອຸບົນ ຊ່ອງເມັກເນາະ ກະແຖວປາກເຊຄ່ະພີ່ໆ ນະຄະ. ແຕ່ໄມ່ເຄີຍເຫັນນະຄະ ເພິ່ງເຫັນຄລິບນີ້ ທີ່ແບບມີຄົນໄທໄປຮ່ວມເນາະ ແຕ່ອາດຈະມີແຫຼະ ແຕ່ວ່າໄມ່ໄດ້ອອກຂ່າວອະໄລເນາະ ນະຄະ. ແຕ່ວ່າເຫັນເນາະ ຄົນໄທນະຄະ ເຂົາໄປເປັນເຈົ້າພາບຝັ່ງລາວ ໂອ້ໂຫ ຄືແບບນ້ຳໃຈຄົນໄທຍິ່ງໃຫຍ່ມາກໆ ຄ່ະພີ່ໆ. ແລ້ວກໍເຫັນພີ່ເຂົາບອກວ່າອະໄລນະ ດາລາເນາະ ຊື່ພີ່ແພນເຄ້ກຫຼືເປົ່າ ນະຄະ. ອັນນີ້ພີ່ແພນເຄ້ກກໍສາຍທຳບຸນເລີຍນະ ພີ່ເຂົາແບບບຸນເລີຍຄ່ະພີ່ໆ. ຄືແບບເຫັນຄລິບແລ້ວຄືແບບ ເປັນຕາມ່ວນແຮງ ປະເພນີຂອງລາວເນາະ ສິລະປະລາວກໍຄືການຟ້ອນນັ້ນເອງເນາະ ການຟ້ອນລຳວົງເນາະ ຫຼືວ່າຈະເປັນເປົ່າແຄນ ພີ່ໆ ນະຄະ ເອກະລັກຂອງລາວເນາະ ໃສ່ຜ້າຖົງ ສິ້ນຈັ່ງຊັ້ນເນາະ ກະມາຟ້ອນນະຄະ. ຄລິບນີ້ກໍໄດ້ມາຈາກແມ່ລ້ຽງດ່ຽວນະຄະ ຕ້ອງຂໍອະນຸຍາດພີ່ເຂົາດ້ວຍນະຄະ ເອົາຄລິບເຂົາມາລົງເນາະ. ອັນນີ້ກໍພີ່ໆ ກໍເປັນການຟ້ອນທີ່ງົດງາມແຮງ ແລ້ວກໍຕ້ອນຮັບຝັ່ງໄທຢ່າງແບບມ່ວນ ຕ້ອນຮັບຝັ່ງໄທແບບອະລັງການແຮງອີ່ຫຼີເນາະ ຄືແບບຄົນຫຼາຍແຮງ. ຝັ່ງໄທເພິ່ນກໍມັກມ່ວນຄືກັນໃດ໋ ໃສ່ຜ້າຖົງຄືກັນນະ ເປັນສິລະປະຂອງໄທອີກ. ແຕ່ວ່າເຫັນພີ່ເຂົາເນາະ ໃສ່ຜ້າຖົງແຈ່ມມາກເລີຍນະ ເສື້ອ ໂອ້ໂຫ ມັນກໍຈະມີເອກະລັກຂອງແຕ່ລະ ທຸກປະເທດເນາະ ວ່າເອກະລັກຂອງແຕ່ລະປະເທດຈະໄມ່ເໝືອນກັນນະຄະ. ຢ່າງປະເທດລາວເນາະ ກໍຈະມີແບບຟ້ອນລຳ ຟ້ອນລຳວົງ ກໍຊິມີຜ້າຖົງນະຄະ. ຢ່າບອກນະ ຂະເໝນຊິໄປແຄບເອົາອີກ ຊິໄປກັອບປີ້ວ່າເປັນຂອງເຈົ້າຂອງອີກເນາະ. ຖ້າຂະເໝນໄດ້ມາເຫັນວິດີໂອເນາະ ວິດີໂອນີ້ກໍຊິບອກວ່າເປັນຂອງຂະເໝນແລ້ວບາດນີ້ເນາະ. ຂະເໝນກໍຊິ ລ່າສຸດແລ້ວຂະເໝນກໍໄປແຄບເອົາດອກທຸກຄົນ. ຄືແບບນີ້ແຫຼະ ອີ່ຫຍັງກໍເປັນຂອງຂະເໝນເບິດ. ສະອອນເນາະ ຂ້ອຍສະອອນທີ່ແບບນັກຮຽນນະຄະ ນັກຮຽນໃສ່ຜ້າຖົງແລ້ວກໍເຕັ້ນ ແລ້ວກໍຟ້ອນເນາະ ຕ້ອນຮັບຝັ່ງໄທ. ແລ້ວຝັ່ງໄທ ໂອ້ ຄືມາຫຼາຍແທ້ ມາຕັ້ງຫຼາຍລົດທົວ ຫຼາຍຄັກເດ້ນີ້ ປາດ. ຂ້ອຍເຄີຍໄປຢູ່ເດ້ພີ່ໆ ເຄີຍໄປຢູ່ມຸກດາຫານ. ຕອນນັ້ນໄປເນາະ ໄປກັບເຈົ້ານາຍນີ້ແຫຼະ ມຸກດາຫານ ໄປຄັ້ງດຽວນະ ເຄີຍໄປຄັ້ງດຽວເອງຄ່ະ ເພາະວ່າບ້ານນ້ອງມັນບໍ່ໄດ້ຢູ່ແຖວນັ້ນເນາະ ມັນບໍ່ໄດ້ຜ່ານມຸກດາຫານເນາະ. ປົກກະຕິນ້ອງເມືອກໍຊິເມືອອຸບົນເນາະ ອຸບົນ ຊ່ອງເມັກ ປາກເຊ ຈັ່ງຊີ້ນະ. ແຖວມຸກດາຫານກໍມີສ່ວນໃຫຍ່ແບບໄປແບບສະຫວັນນະເຂດເນາະ ກໍຊິຜ່ານມຸກດາຫານ ແຕ່ມຸກດາຫານຂອງກິນຫຼາຍທຸກຄົນ. ໂອ້ຍ ອີສານເຮົານີ້ພຽບເລີຍ ຂອງກິນຫຼາຍແຮງ. ມຸກດາຫານຕອນນັ້ນໄປນະ ໄດ້ກິນໝູຍໍ ໝູຍໍມຸກດາຫານແຊບໆ. ບໍ່ຮູ້ ໄປນານແລ້ວທຸກຄົນ ປັດຈຸບັນນີ້ຍັງມີຫຼືບໍ່ ບໍ່ຮູ້ເນາະ ບໍ່ເຄີຍໄປຈັກເທື່ອ. ຕອນນັ້ນໄປເທື່ອດຽວ ຄັ້ງດຽວເລີຍໃນຊີວິດນະ ຄືແບບແຊບແຮງເນາະພີ່ໆ. ອ່ະ ເນາະ ຢ່າວ່າຫຼາຍ ຄລິບນີ້ຂະເໝນກັອບປີ້ໄປອີກເນາະ ລະວັງໄວ້ນະ. ປະເທດເຮົາບໍ່ມີຫຍັງຫຼົງເຫຼືອແລ້ວ ມີແຕ່ຂະເໝນກັອບປີ້ໄປນະຄະພີ່ໆ. ອ່ະ ກໍຈົບກັນແຄ່ນີ້ນະຄະ ໄວ້ເຈີກັນໃໝ່ EP ໜ້າ ຫຼືຄລິບໜ້າຄ່ະ. ສະຫວັດດີຄ່ະ.